လောင်းမေရပြောင်းမေအန္တရာယ်ကင်းဖို့ဟုတ်လားရည်ရွယ်ပါလေဆိုမြတ်စွာဘုရားဟောတဲ့တရားတွေထဲမှာဒီလူတိုင်းလူတိုင်းသိနေတဲ့ပရိတ္တရားဆိုတာအလူတိုင်းသိတယ်ဘုရားကပရိပန္နတော်တော်ရတယ်ပရိတ္တရားရရအောင်ဟုတ်ရောရမေတ္တာတော့တစ်ခုပဲရဘူးဘယ်ကြောက်တာချာတော့မေတ္တာတော့မေးသွားဘူးပရိတ္တရာဆိုတာမြန်မာစကားမဟုတ်ပါဠိလိုပရိတ္တပါရင်ရောက်တော့လုံးရင်တင်ရောကတောင်းလို့နှလုံးစင်ပရိတ္တအပရိတ္တဆိုတဲ့ပါဠိအနေမှာတောင်းဝင်းဝတ်တော့ဖြတ်ပြီးတော့အသက်တင်လိုက်တဲ့အခါမှာပရိပရိနဲ့ပြောတာအဲ့တော့ပရိတ္တရာဆိုတာပါဠိရနဲ့စင်သက်တာနဲ့ပါဠိပြတ်စကားအဲ့ပရိဒ္ဓဆိုလေပါဠိရဲ့အဓိပ္ပာယ်ကအယံအတာလို့ခေါ်တယ်ဘာလို့ခေါ်လဲယံတာပါဗျာဘာကနေအယံတာလဲဆိုဘေးရန်အန္တရာယ်ကနေကာကွယ်ပေးတဲ့အယံအတာဒါပရိဒ္ဓရဲ့အဓိပ္ပာယ်အဲ့တော့နောက်တစ်ပြည့်ဆိုရင်ပရိဆိုတာပြရန်အန္တရာယ်ကနေကောက်ွယ်ပေးတဲ့တရားဓမ္မဝေပြောတယ်နိပြရန်ကင်းဖို့ဟောတယ်မပြရန်ရှင်းဖို့ရွတ်တာပြန်လာပါဘယ်လားပဲရပရိတရားဆိုတာညီမတို့ပြရန်ပြရန်အန္တရာယ်ကနေကောက်ွယ်ပေးတဲ့တရားတော့ဘလောက်တော်စာမဆိုထားလဲဆိုရင်ပရိသမန္တာတောတာယတိရခတိတိပရိတံနဲ့ပါဠိတော်မြန်မာလိုပြန်ရင်ကောင်းကင်ကနေပြီးတော့ကြာလာမဲ့ဘေးရန်မျိုးကအစကကွယ်ပြီးနေပရိသမန္တတော်ထံဝန်းကျင်ကနေပြီးတော့ရက္ခတိဆောက်ရှောက်ပြီးတို့ရည်နေဘူးလဲတော့ရင်နေဘူးတယ်မခံရအောင်ထီဆောင်တော့မိုးရွာလဲတော့ရင်ဘိုးရည်မစွာအောင်ထီဆောင်တော့ဒီပရိတရားမှာအောင်ငင်ကကြာလာပဲဘီးရန်ကိုဘီးရန်မျိုးစုံကိုအကုန်လုံးကိုကောက်ွယ်ပေးတယ်။အဲကြောင့်ရှင်းစရာတော်တွေပြောတယ်အန္တရာယ်ကင်းခြင်းရဲ့ပရိတရားများများရွတ်စိဝါချမ်းသာများများတတ်ခြင်းလည်းဆိုရင်ပဋ္ဌာန်တရားများများရွတ်ဒီလိုမျိုးမိန့်တယ်ပဋ္ဌာန်တရားကြတော့လေသူအတုအဓိပ္ပာယ်နဲ့သူရှိမိသားရသော်ဘုရားရှင်ဘုရားဖြစ်ပြီးတော့လေးဘက်မြောင်မှာအဘိဓမ္မာကုန်တကြံကိုဆင်ញင်တဲ့အခါမဟာပဋ္ဌာန်ကျမ်းကြီးရောက်တဲ့အချိန်မှာမြတ်စွာဘုရားရဲ့ကိုယ်ရှင်စိတ်တရားကြည်လင်ပြီးတော့အဓိကစိတ်ပေါ်တယ်စိတ်ကကြည်လင်လာတဲ့အခါတခါစိတ်သာဝေယောတိုက်အစွမ်းနဲ့ခန္ဓာကိုယ်အလင်းသားနဲ့အလင်းသားနဲ့ထွက်လာတော့ရောင်ကြီးတော်ထွက်တယ်လို့ခေါ်တယ်တကုံးနဲ့လို့တော့ကြည်လင်တဲ့စိတ်အစွမ်းညောင်းရုပ်ကတခါလေအသားကြီးလေလမ်းပြီးတော့ဝင်းပြီးတော့လောက်တည်ကြည့်တော့အယောင်လင်းတွေထွက်သွားတဲ့အထီးကိုရည်လင်းသွားတာဒါပဋ္ဌာန်တရားအပဋ္ဌာန်တရားကြတော့ဘုရားပရိတရားကြတော့အနောက်ရပိယအန္တရာယ်ကိုကောက်ွယ်ပေးတယ်ပဋ္ဌာန်တရားကြတော့တကူကြီးမာတယ်ဒါထင်ရှားတဲ့သာတကနောက်မြတ်စွာဘုရားဒီပဋ္ဌာန်တရားကိုအပိဓမ္မာတရားကိုတော်ရင်သာမြေမှာဝါကပ်ပြီးတဲ့ကျေးဇူးဆက်ခဲ့တဲ့အကြောင်းလေး။ပြိနာပဋ္ဌာန်းနဲ့ဆက်တဲ့လူအတော်ပါ။အဲ့တော့ပြောချင်တာကကိုယ့်ရဲ့နေတန်ရာအေးကိုယ့်ရဲ့ခန္ဓာကိုယ်ကိုယ်နဲ့သက်ဆိုင်ရာဘတော်ရင်ယုံတာနာစသည်မှာတဲ့။ဘေးရန်အန္တရာယ်ကင်းခြင်းနဲ့ဆိုရင်ကိုယ်တိုင်းလည်းပဲဒီပရိသေရာများကိုယူဝါပူဇော်လို့ရတယ်။အေးကိုယ်တဲ့ဒီသာသမာဓိပညာကြီးမြတ်တဲ့ပုဂ္ဂိုလ်တွေကိုပင့်ပိတ်ပြီးတော့ယူရင်လည်းရတယ်။ဟလာဧကောရံဒီဝါချမ်းသာခြင်းနဲ့ဆန်းစားရာတုတ္တပြည့်စုံခြင်းနဲ့ဆိုရင်လည်းပဋ္ဌာန်းတရားကိုကိုယ်တိုင်နဲ့ယူပွားပူဇော်လို့ရတယ်။ကိုယ်တဲ့ဒီကံသမားလေးပညာပြည့်စုံတဲ့ပုဂ္ဂိုလ်လေးကိုလည်းပြင့်ပေးပြီးတော့ယူတော့ရတယ်။ဘောပေါ့။အဲ့တော့ဘုံပြောနေတာကသူအန္တရာယ်ကင်းစေဖို့မဝေရယာပိသားဖြစ်တဲ့အတွက်ယာပိသားကိုပဲပြန်ပြီးတော့နှွေးပေးမယ်။အဲ့ဒါပါလေ။မေတ္တာသုတ်ပရိတရားကိုယူပေးမယ်ပရိတရားတွေကတော့အများကြီး32သုတ်ရှိတယ်ဒုတိယနေ့32သုတ်ရဲ့နောက်ထပ်
များကြီးကြတယ်အဲဒီမှာလူတွေနဲ့တည်းရဲ့ချစ်ချင်းမေတ္တာကရုဏာကိုရစေတယ်မေတ္တာသဘောရုပ်ပြီးမယ်ဒါမဲ့လို့မေတ္တာသဘောနားတဲ့အခါမှာတော့ပါဠိတွေမသိပေမဲ့လို့တဲ့ဟိုကဘလို့နားမလဲခေဆင်းမျက်နှာမှာရှိတဲ့အာလုံးသတ္တဝါတွေဖေးရန်ကင်းကြပါစေကိုယ်ဆင်းရဲစိတ်ဆင်းရဲကင်းကြပါစေဝချမ်းသာစိတ်ချမ်းသာရှိကြပါစေကျမချမ်းသာစွာနဲ့မိမိရဲ့ခန္ဓာကိုရွတ်ဆောင်နိုင်ကြပါစေတို့မေတ္တာပို့ပြီးတော့မေတ္တာပွားပြီးတော့နိုင်ရတယ်အဲ့လိုမေတ္တာပို့မေတ္တာပွားပြီးတော့နိုင်မမြင်ရတဲ့နတ်တွေရောနေ့စဉ်ကိုပတ်သက်နေတဲ့လူတွေရောကိုယ်ကိုချစ်ခြင်းမေတ္တာတွေပြန်လဲပေးပြီးတော့ဆောင်ရှောက်ပေးသည်အဲ့တော့မေတ္တာတို့ဒီအကြောင်းတွေပြောရင်တော့တရားအတိုင်းပဲသုတ်တန်တိုင်းပြောရင်တော့ရှိပါဒါလေးတော့ဘယ်မှာနောက်မြဲတဲ့ဘုံဝဘေးမှာရေရွတည်တဲ့သုတ်ကိုပဲအဓိကထားရတယ်ခန္ဓာသုတ်ပရိတရားဆိုတာရှိသေးတယ်ခန္ဓာသုတ်ပရိတရားကြတော့ငွေမျိုးနဂါးမျိုးတွေကိုအစိတ်ရှိတဲ့တိစ္ဆာတ္တဝါတွေကိုမေတ္တာပို့တဲ့သုတ်ဘယ်တော့ဒီမေတ္တာပို့တဲ့သုတ်အဲခန္ဓာသုတ်ကိုများများရွေးငွေပေးအန္တရာယ်အစိတ်ရှိတဲ့တိစ္ဆာနေအန္တရာယ်ကကင်းပြီးတော့ကြုံခဲ့ရင်တော့မှသူတို့ပေးတဲ့အစိတ်ကကိုယ်ကိုမတက်ဘူးလေအလောက်ထိစွာနေအကတန်ရဲ့ဒါပေမဲ့အဲ့တုတ်တဲ့မှာပါပါလဲဆိုရင်အဘာတကေဟိမေမေတ္တမေတ္တဒိပတကေဟိမေပါဠိတဘောပါတလောကလုံးမှာရှိတဲ့ပုဂ္ဂိုလ်တ attva တွေခွဲလိုက်ရင်၄မျိုးလေးစားပဲရှိတယ်အဲ့ဒါကအဘာတကလို့ခေါ်တယ်ရေသေးက၅တွေခြေတော့ပါပမာအဘာတကဆိုခြေတော့မပါတဲ့ရိစ္ဆာတ attva တွေပြောတာဒီပါတကဆိုတာကခြေတော်နှစ်ချောင်းရှိတဲ့တကူတို့လူတွေကိုပြောတာဟုတ်လားစတုပ္ပဒါဆိုတာခြေတော်လေးချောင်းရှိတဲ့ခွေးတို့နွားတို့ကြောင်တို့ဒိသန်တွေကိုပြောတာဘဟုပ္ပဒါဆိုတာကခြေတော်တွေအများကြီးရှိတဲ့ကင်းချင်များတို့တို့ရုပ်ရှင်တွေမှာတွေ့ဘူးလေဟုတ်လားဒီဘဝဲတို့ဘာလို့စသဖြင့်ခြေတော်များရှိတဲ့ဒိသန်သတ္တဝါတလုံးကလုံးရှိတဲ့လူတွေတိရစ္ဆာန်တွေကိုခွဲဒီလေးမျိုးပဲရှိတယ်။ဟုတ်လား။အဘာဒကံခြေတော်မရှိတဲ့ငါးလေးလို့ပုံကိုယ်ရင်းတ attva တွေတိရစ္ဆာန်တွေဒိဗာဒကဆိုခြေတော်နှချောင်းရှိတဲ့လူလိုတ attva တွေစတုပ္ပဒဆိုခြေတော်နှချောင်းရှိတဲ့ခွေးလိုနွားလိုတိရစ္ဆာန်တ attva တွေဘောပ္ပဒဆိုခြေတော်အများကြီးပါတဲ့တိရစ္ဆာန်တ attva တွေဒီလေးမျိုးပဲရှိတယ်။ဒီလေးမျိုးကိုလည်းမေတ္တာပို့ပြီးတော့နားလိုက်ရင်နဲ့အဲ့မေတ္တာတွေသူတို့စီရပြီကိုယ်ကလည်းသူတို့မေတ္တာပို့တဲ့တော့သူတို့မေတ္တာနဲ့အပြန်အစောင့်ရှောက်တဲ့အခါအဲ့ဒီမှာဘေးရန်အန္တရာယ်ကင်းသွားတယ်။ပုံပြနားလည်လား။အေးဒါကြောင့်နားတဲ့အခါမှာအဲ့အသေးပဲလေးနဲ့ဟောဒီအသေးပဲလေးတီးပြီးတော့နားတိုင်းတဲ့အခါကိုယ်လည်းနားရတာတမိုးရှိတယ်။စိတ်ထဲမှာလည်းပဲဩဒီပရိတရားတွေနားကြားလိုက်တဲ့အတွက်ငါတို့ကိုမမြင်ရတဲ့အနတ်တွေရောမြင်ရတဲ့လူတွေရောနောက်တကခြေတော်လေးချောင်းရှိတဲ့တိရစ္ဆာန်တွေခြေတော်မပါတဲ့တိရစ္ဆာန်တွေခြေတော်အများရှိတဲ့တိရစ္ဆာန်တွေနှုတ်နေတိုင်းဆက်ဆံနေရတဲ့ခြေတော်နှစ်ချောင်းရှိတဲ့လူတွေနဲ့ဆက်ဆံနိုင်မှလည်းတို့ကိုဘေးရန်အန္တရာယ်ကင်းတာဘေးရန်အန္တရာယ်မပြီးဘဲနဲ့အပြာမမေတ္တာတရားတွေနဲ့ချစ်ချင်းငင်ဖြစ်လိမ့်မယ်လို့စိတ်ထဲမှာအတုံမြုပ်တည်အာရုံယူဟုတ်လားပဋ္ဌာန်းတရားတော့ကြည်ရရှိတာပေါ့ဒါမှမဟုတ်ပဋ္ဌာန်းပစ္စယပုတ်တေသလို့ခေါ်တယ်ဒီတန်းကိုလည်းရုပ်ပေးမယ်ပြိတ္တကံကြောင့်ဘုရားကုံတော်တရားကုံတော်သံဃာကုံတော်တွေနဲ့အန္တရာယ်ကင်းကာထာအောင်ဆုပေးကာထာတွေရုပ်ပေးမယ်အကုန်လုံးဆိုရင်တော့ဆယ်မိနစ်လောက်တော့ကြာနိုင်တယ်ဟုတ်လားခဏတည်းအဲ့ဒါလေးအာယုံပြုပြီးတော့နားလိုက်ယုံကြည်တဲ့သဒ္ဓါတရားနဲ့အဲ့လိုအာယုံပြုပြီးနားတယ်၅ပါးသီလနဲ့လုံခြင်းနဲ့ကံကြီး၅ပါးနဲ့မထိုက်တာအောင်ဆိုရင်ဒီပရိတရားကနာညာသူတို့အစွမ်းပါလေ။ရပြီနော်။အမန္တာသကဝါလီသွာတရာကိသံတုတိဝတာသဒ္ဓမမုနိရာဇသာသုဏံတုသကမောခတံဓမ္မသဝနာကာလောအယံဘဒ္ဒတာဓမ္မသဝနာကာလောအယံဘဒ္ဒတာဓမ္မ
วิชาสันตะตัปปะโนทุกขะโนโลกะวิตุ อนุตตรโมริตาธัมมะตารถิ ตถาเทวมนุตตานังพุทโธภควา ตกาโนภควาตาธัมโม ตะติติโกอากาลิโก เอมติโกอุปติโก ปิสสะตังวิริตะโพวิญญูหิ โตปฏิปันโนภควาโตทาวกะตังโก อุสสมปฏิปันโนภควาโตทาวกะตังโก ญายะปฏิปันโนภควาโตทาวกะตังโก ตามิสัยปฏิปันโนภควาโตทาวกะตังโก ยะติตังสัตตาริปุริตายุกามิอัฏฐปุริตปุคคลา อิตภควาโตทาวกะตังโก อาหุนิโยปาหุนิโยทักขิณิโยอินสลีกรณิโยอนุตตรังปุญญะขิตังโลกัตตาเอวโมตังตระณะธัมมะตังกิสสะภิกขุเมหาวาสัพพิตัตถังวาโลมหันโตตะเหตตติยะโตนิเมตังอวะมิงคะเลสะ โยสามนาโพตะกุณะตะตะโตปาภะคะวะโตตุปินะอากันตังโหฑานุวะวินาวินาตะมินตุยะโตนิเมตังอวะมิงคะเลสะโยสามนาโพตะกุณะตะตะโตปาภะคะวะโตตุปินะอากันตังธัมมานุวะวินาวินาตะมินตุ ยะโดนิเมตังอวะมิงคะเลสะโยสามนาโพตะกุณะตะตะโตภะคะวะโตตุปินะอากันตังตะกาตุวะวินาวินาตะเมตุเหตุเมสยออารวะนะเมสยออดีปะนิเมสยอนันตระเมสยอ ตมันตระเบสยอทาสาตะเบสยอหิยามิญญะเบสยอนิตยะเบสยอุปานิตยะเบสยอมุริสาตะเบสยอปิสาสานะเบสยออาทิวนะเบสยอกามะเบสยอวิภากะเบสยออาหารเบสยออินทรียะเบสยอ สานะปิสโยมะกะปิสโยธัมมยุตตะปิสโยวิปยุตตะปิสโยอธิปิสโยนัตถิปิสโยวิกตะปิสโยอวิกตะปิสโยติภวตุตวะมิงคะระคันตุตวะเทวตา ตวะพุทธานุภาเวนตระทุกขีโมนุตติภวตุตวะมิงคะระคันตุตวะเทวตาตวะธัมมานุภาเวนตระทุกขีโมนุตติภวตุตวะมิงคะระคันตุตวะเทวตาตวะตังฆานุภาเวนตระทุกขีโมนุตติ โพธะปริตังอารัญญทายะโหระคตุโพธะปริตังอันตรายะวิโตตนะทายะโหระคตุโพธะปริตังทุกขทายะโหระคตุโพธะปริตังสินโนมยัพยาสุยนุโดถั่วยขอจาเกตโต เบียบ่าวยันอบ่าวอัตเรบ่าวมะกังหุตัญญะโตมะกาเวสร้างชอบปิติภิวิลุณะญัมมาตัตตวะบ่าวโตยิฉิฉิเมตตากรุณาเนี่ยสร้างชอบโกยาสิผิดบ่อสีนายโตยะกุยมวะมุสวะโตเมตตาโตปริเตยะเจตนาโต ขันธะโตปริเตยะเจตนาโตพยาโกโนติยะโกโนตังฆะโกโนญาติมหาวัฏฏันติยะปิสสยะโหติตะปาลิโตอันตระเกกขะตะอัสสุปิขะตะโตญะอะปังโตติ
ओदोमगं यनियगु मिमिरो निदया इनो मेगलाद्वे मिदाजु आलोई खनागो अद्वे अबा निए अद्वे अबा दसया नियादाना अद्वे अबा नियादाना अधिदरो नाय अद्रे कदे बाव्याओं येंग्वी कौंजो चांदा यद्रे मेगला दिया नोम्या दुद्धेप्ये सोमाजिया यिदादमु आयों जुजा गोईवी प्रेदिया दिदना रोम्या को योयो जीजी योयो तीदीने नागा मतायवी गिजा कोंगो अलू शेंगो रोब अलू हमा ट्रेजीगो मवे मिदाजुम्या ने नगवा आलोनो दिया ना प्रेदा बाउदे दुरोगाउ नो आ อาราวเจทายากุเสชอบยาอนายโยกะเกษินกวาฤอเมญจะมาเปาะชวนเนมีตาสุบวะกูยะยะยะลีอองอันตรายะวิโตตะนะทายะมะกองโตจุสีโจเนมะกองโตกัญจะมามะกองโตตะตามะกองโตสัมเยสุบเยละเปะพุทธะญะโตเน လူတော်မျိုးစုံသမ္မာကြောင့်တော်မနစ်သက်ပွဲအန္တရာယ်အမျိုးမျိုးတို့မှမြေရန်ကျော်လွှားလွန်မြောက်ကြရလီအောင်ဒုက္ခဒါယလူတိုင်းပြေဝကြံနိုင်ရ၍တောင်းတရာအသာပြေလျံဆိတ်ရွှင်လောင်းလျက်အမြဲတမ်းချမ်းသာပျော်ရွှင်နေမိသားစုဘဝကိုပိုင်ဆိုင်ကြရလီအောင် ရကတုရကတုနိနိညာညချိန်တိုင်းအခါတိုင်းကောင်းစွာမသွေးဆောင်ရှောက်တော်မူပါစေတည်းသာဓုသာဓုသာဓုပြပြပါဘီ